ନମସ୍କାର ସାଙ୍ଗ ମାନେ, ଆଜି ଆମେ ଆସିଛୁ ଆମ ଶିମିଳିପାଳର ଗୋଟିଏ ପାହାଡ଼ ଉପରେ। ଶ୍ରୀ ହନୁମାନଙ୍କର ମନ୍ଦିର ଅଛି। ତ ଆମର ଗେଲୁ ଭାଇ ଏ ମନ୍ଦିରକୁ ଆଗରୁ ଆସିଥିଲା, ତ ଆଜି ଆମେ ଆସିଛୁ। ତ ଟିକେ ଭୁଲ ରାସ୍ତାରେ ପଳେଇଥିଲୁ। ଏବେ ଆମେ ମୋ ସହିତ ଆସିଛି ମୋର ଜଣେ ସାନ ଭାଇ ସିତୁ। ସେ ତାର KTM RC ନେଇକି ଭାଇ ଜଙ୍ଗଲ ଭିତରେ ପଶି ସାରିଲାଣି। ବହୁତ ଆଡ଼ଭେଞ୍ଚର ଲାଗୁଛି ଆଉ ଡର ବି ଲାଗୁଛି। ବର୍ଷାଟା ଗୋଟେ ଡର ଲାଗୁଛି ମେନଲି। ତ ଆଜି ମଙ୍ଗଳବାର, ସେଥିପାଇଁ ଆମେ କେବେରୁ ଆସିବା ଆସିବା ପ୍ଲାନ୍ କରିକି ଆଜି ମଙ୍ଗଳବାରରେ ଆସିଛୁ। ତ ଏବେ ପାହାଡ଼ ଉପରକୁ ଆଉ ଟିକେ ଉଠିବୁ। ତ ଦେଖନ୍ତୁ ସୁନ୍ଦର ପାହାଡ଼, ସୁନ୍ଦର ଦେଖାଯାଉଛି। ସତୁ ଡର ଲାଗ ରହା ଭାଇ, ଡର ଲଗ ରହା ବୋଲେ କୋଇ ନହିଁ। ଜୟ ବଜରଙ୍ଗ ବଲି, ହନୁମାନ ଜୟ ଶ୍ରୀ ରାମ। क्या दिख रहा है सच में, क्या दिख रहा है? ऑसम व्यू है, यहाँ का व्यू पूरा ही ऑसम है। ऑसम मतलब अच्छा भी और लग रहा है, क्योंकि हम दोनों है, कोई नहीं है आसपास। अबे हमें चल चल जाऊ जो जंगल में रास्ता का अच्छी किंतु भल लगला। अब दी साइड पूरा जंगल घेरी रही, माने गाँव लोक छोड़ा पूरा आंट जगह है रही। एबरु देखि पार्थ्य हनुमान पता एठ देखा जा ଏଠି ସବୁ ଦୁଇ ସାଇଡ଼ରେ ଆମର କେଶରିଆ କଲର୍ର ପତକା ସବୁ ଲାଗିଲାଣି। ଏବେ ପାହାଡ଼ ଚଢ଼ିବା ଆଉ। ତ ଏଠି ବି ମାଆଙ୍କର ମନ୍ଦିର ଅଛି ପୀଠ। ତ ଏବେ ଚାଲନ୍ତୁ ପାହାଡ଼ ଉପରକୁ ଉଠିବା। ଅନ୍ଧାର ହବା ଆଗରୁ ଆମକୁ ଫେରିବା ପାଇଁ ପଡ଼ିବ। ଏଠି ଆମ ସିତୁ ଭାଇ ପାଣି ଲାନା ଚାହିଁ ତା ଆମକୁ, ନିଚେ ଆଉଙ୍ଗା ନା ତ ଇଏ ଝରନାକ ପାଣି ପିଇ ଦଉଁ ଆମେ। ଏବେ ପାହାଡ଼ ଚଢ଼ୁଛୁ ଆମେ, ପରିସ୍ଥିତି ଖରାପ। ମୁଁ ଡରିକି ରେନକୋଟ୍ ନେଇ ଆସିଛି, ଗାମଛା ବି ଗୋଟେ ଆଣିଛି। ଓଡ଼ିଆ ଲୋକ ଗାମଛା ତ ଆଣିବନି, ସେଠି ଯିଆଡ଼େ ଗଲେ ଗାମଛା। ତ ଏଠିକା ଟ୍ରେଲ୍ଟା କିଛି ଏଇ ଟାଇପ୍ର। ତ ଏବେ ଆମେ ଟିକେ ଫାଙ୍କା ଜାଗାକୁ ପଳେଇ ଆସିଛୁ। ସେପଟେ ଦେଖନ୍ତୁ ପାହାଡ଼ ଜାଗାଟା କେମିତି ସମାନ ଅଛି। ସେତୁ ଭାଇ ଆଉ, ତ ଏବେ ଦୁଇ ସାଇଡ଼୍ରେ ପତକା ମରା ହେଇଛି, ଦେଖିକି ଭଲ ଲାଗୁଛି। ବର୍ଷା ଟିକେ ଟିକେ ପକେଇଲାଣି, ସେଇଟା ଟିକେ ଡର ଲାଗୁଛି। ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ସେତୁ ଆସୁଛୁ ଏପଟୁ, ଆମେ ଯିବା ଇଆଡ଼େ। ଫାଇନାଲି ଶ୍ରୀ ହନୁମାନଙ୍କର ମନ୍ଦିର ଆମେ ପହଞ୍ଚିଗଲୁ। ଜୟ ବଜରଙ୍ଗ ବଲି, ଜୟ ଜୟ ବଜରଙ୍ଗ ବଲି, ଜୟ ବଜରଙ୍ଗ ବଲି, ଜୟ ଜୟ ବଜରଙ୍ଗ ବଲି, ଜୟ ଶ୍ରୀରାମ, ଜୟ ଶ୍ରୀରାମ। ଏ ବଲ୍ ଦିଆ ନା ତ ଅଭି ଉସ୍କା ଆଧା ବଡ଼ି ରିଚାର୍ଜ ହୋଗେ। ଏଠି ହାତ ଧୋଇ ଦେଲି, ପାଣି ଅଛି, ମିଠା ହୋତା ହେଗା। ପୁରା ଭିୟୁ ଦେଖାଯାଉଛି, ପୁରା ଭିୟୁ। ଏପଟେ ମନ୍ଦିର ଭିୟୁ, ସେଠି ପାଣି କଳ ବି ଆସିଛି, ବୋଧେ ପାଇପ୍ ଆସିଛି। ଅଭି ସୋ ହେଲମେଟ୍ ୟା ପରେ ରଖ ଦେ, ଇଧର ରଖତେ ହେ, ଓର କୋଇ ଟେନସନ ନାହିଁ। ଜୟ ଶ୍ରୀ ରାମ। ଫାଇନାଲି ଏବେ ଆମେ ଆସି ପହଞ୍ଚିଗଲୁ ଶ୍ରୀ ହନୁମାନଙ୍କର ମନ୍ଦିରରେ, ପୀଠରେ।
पूरा फील होछ जेंती माने हम एते कष्ट रो थोड़ा एम्प्टी स्टेज असला लागला जेंती के घुरी पड़ेवा सीरियसली संगो माने एम्प्टी स्टेज आसी पहुंची गला माने हमें ओ उठी पालेनी तापर जेतले ध्वजा पतका गुडा देखि देली पहुंची गला एक्टिव आउडे एक्टिव आसी गला पूरा पहुंची गला कि फाइनली पहुंची गला जदि आपन माने आसले शनिवार मंगलवार सकाळे आसीबे पूजा भी करि परबे आमे आसु 5टा बजे गला पता कि साल लेट रे आसले एक्चुअली कोन करियो आमे भी काम धंधा रही हो छे तो दिने निहाती ब्लॉग आउडे आसीबो से दिन आमे आसीउ निहाती पूजा करिया पई प्रभु को पूरा दर्शन करिवो नोना थिबे आमे पूजा करिके जिवो ताले सांग माने आज वीडियो को एडसस करजी आपन मान को ई जागा टी केमति लागला कमेंट को निश्चय जणाइबे पुणी देखा हबो अन्य एक वीडियो रे नमस्कार जय श्री राम जय श्री राम मंगलवार सकाळे नना रहतु हे न आउ की सकाळे शनिवार भी रहन हां शनिवार एटा की गा काकर पण एटा गांडा तो शनिवार दिन बेसी लोक आसन अच्छा अच्छा दे गाई फेरेते आसलो ना की छळी ना एमती एमती छातु पतु छतु संडा बळ मिले ना सकाळे ना कोढ होई थो ना